ཇུ་ལེ་ཕྲུ་གུན། ཏེ་ནེ་འི་བི་ཌིའོ་ལེག་ཅར་བི་ནང་ང་ཏང་བཱའི་རས་སི་སྐོར་ལ་ང་ཏང་སིལ་ཅེས་ཨིན་ནོག། བཱའི་རས་ཅི་ནོག། བཱའི་རས་སི་མི་ནིང་ང་ཏང་ཅི་ནོག། ཏེ་སྐོར་ལ་ང་ཏང་སིལ་ཅེས་ཨིན་ནོག། ཏེ་ན་ཙོགས་ལ་ཌིས་ཀ་བ་རི་ཨོཕ་བཱའི་རས་ཡ་ནི་བཱའི་རས་གུན་ང་ཏང་ག་ཟུག་ཞིག་ག་ཌིས་ཀ་བར་སོང་། ཧིས་ཊོ་རི་ཀལ་ང་ཏང་རི་ཀོཌ་ཅི་འདུག་བཱའི་རས་སི་སྐོར་ལ་ཏེ་ང་ཏང་སིལ་ཅེས་ཨིན་ནོག། ཏེ་ནེ་ཇེ་ནེ་རལ་ཕི་ཅརས་ང་ཏང་ཀེ་རེག་ཊར་སི་ཊིག་ཕི་ཅརས་ང་ཏང་བཱའི་རས་སི་ང་ཏང་སིལ་ཅེས་ཨིན་ནོག་ལེ། སོང་པ་སང་ཏེ་ནེ་ངེ་ཞ་བཱའི་རས་སི་སྐོར་ལ་ཚོར་རང་ཚོར་སེ་འགྲོ། ཏེ་ནེ་ཏེའོ་མན་པ་མདང་དེ་རིང་ང་ཏང་ཁེ་ནང་ང་ཏང་ཚང་མ་ཚོར་རིན་ཅིག་ཏང་ཧེ་ནོག་ཧ་ལེ། ཀོ་རོ་ན་བཱའི་རས་ཟེར་ཅེས་ང་ཏང་བཱའི་རས་ཡོད་ཀྱག་ཀའོ་ཡོད་སེ་ང་ཏང་ཀོ་རོ་ན་ཟེར་མོ་ཡོང་བཅུག་སྟེ་ནོག། སོ་ 2019 ན་ཕ་ལ་ད་རུང་ང་ཏང་ཁེ་ནང་འི་ཌི་ཟིས་པོ་ང་ཏང་འགྲུལ་ལེན་ཅིག་ཏང་ནོག། པེན་ཌེ་མིག་ཆེན་ཅིག་ཏང་ནོག། ཀོ་རོ་ན་ཟེར་ཅེས་ང་ཏང་ཀོ་རོ་ན་བཱའི་རས་ཟེར་ཅེས་ས་ལ་ཏེ་བཱའི་རས་པོ་ཟེར་སེ་ང་ཏང་ཁེ་ནང་ཟུར་མོ་ཡོངས་ཏེ་ནོག། སོ་འི་ཕརསྟ་ཌའི་གྲམ་པོ་ཀའོ་ངེ་འི་ཀ་སྟན་ཏེ་ཡུ་ང་ཏང་ཀོ་རོ་ན་བཱའི་རས་སི་ང་ཏང་ཁེ་ནང་སི་ཊྲག་ཅར་པོ་ནོག། ཏེ་ནེ་འི་ནང་ལྟ་ན་ངེ་ཞ་ཁེ་ནང་ཅི་འདུག་གཞུང་པའི་ནང་ང་ཏང་ཁེ་ནང་འི་བླུ་པཱརཊ་ཅིག་འདུག་ག་ལེ། ཏེའོ་ང་ཏང་ཁེ་ནང་ཁོའི་ཇེ་ནེ་ཊིག་མེ་ཊི་རི་ཡལ་པོ་ནོག། ཀ་ནང་ང་ཏང་ཁེ་ནང་ནིའུ་ཀི་ལིག་ཨེ་སིཌ་ཟེར་ནོག། ཡང་ང་ཏང་ DNA ནོག། ཡང་མེན་ན་ RNA ནོག། སོ་ཀོ་རོ་ན་བཱའི་རས་སི་ཀེ་སི་ནང་ང་ཏང་ RNA ནོག། ཏེ་ནེ་ཏེ་ཁ་ཐོག་པའི་ང་ཏང་ཁེ་ནང་པྲོ་ཊིན་ཀ་བ་རིང་ཅིག་ཡོད་ཀྱག་ལེ། ཡུ་ང་ཏང་ཁེ་ནང་ཀོ་རོ་ན་བཱའི་རས་སི་སི་ཊྲག་ཅར་ནོག། ཏེ་ན་ཙོགས་ལ་ང་ཏང་ཧེ་པ་ཊའི་ཊིས་ང་ཏང་ཚོར་ཚོར་འགྲོ། ཧེ་པ་ཊའི་ཊིས་པོ་ཁེ་ནང་ང་ཏང་ཧེ་པ་ཊའི་ཊིས་བི་ཟེར་ཁན་ང་ཏང་བཱའི་རས་པོའི་ཀ་ནེ་ཡོངས་ཏེ་ནོག། སོ་ཧེ་པ་ཊའི་ཊིས་བི་བཱའི་རས་སི་ང་ཏང་སི་ཊྲག་ཅར་བོ་ལྟ་ན་འི་ང་ཏང་སི་ཊྲག་ཅར་གཉིས་པ་ནོག་ལེ། ཏེ་ན་ཙོགས་ལ་ང་ཏང་ཁེ་ནང་པོ་ལི་ཡོ་ཟེར་ཅེས་ང་ཏང་ཟུར་མོ་ཞིག་ཡོང་ནོག། ཏེ་ནེ་ཏེ་པོ་ལི་ཡོ་ཁེ་ནང་ང་ཏང་པོ་ལི་ཡོ་བཱའི་རས་སི་ང་ཞ་ཟེར་ཡོང་ནོག། ཏེ་འི་སི་ཊྲག་ཅར་གསུམ་པ་ནོག། ཏེ་ན་ཙོགས་ལ་ང་ཏང་ཌི་ཟིས་མང་པོ་ཡོད་ཀྱག། ང་ཏང་ཨེཌས་ཟེར་ནོག། ཀ་བོ་ང་ཏང་ HIV བཱའི་རས་སི་ཞ་ཟེར་ང་ཏང་ཡོང་ནོག། ཏེ་ན་ཙོགས་ལ་པླཱནཊས་གུན་ནི་ནང་ང་ཏང་ཌི་ཟིས་མང་པོ་ཡོང་ནོག། ཏེ་ང་ཏང་བཱའི་རས་སི་ཞ་ཟེར་ཡོང་ནོག་ཧ་ལ། སོང་པ་སང་ང་ཏང་འི་ལྟ་ཅེས་ནོག་གི་འི་བཱའི་རས་པོ་ཨིན་ཅེས་པོ་ང་ཏང་ཅི་ནོག། ཧ་གོ་ལེ། བཱའི་རས་པོ་ང་ཏང་ཁེ་ནང་ལི་ཝིང་སེལ་ཅིག་ཨིན་ནོག་ཟེར་ན་ཏེ་ནེ་ཏེ་བིལ་ཀུལ་མ་ནོག། ང་ཏང་བཱའི་རས་པོ་ཁེ་ནང་ང་ཏང་སེལ་ཅིག་མ་ནོག། ང་ཏང་བེག་ཊི་རི་ཡ་ཙོགས་ལ་ཕན་ཇའི་ཙོགས་ལ་བཱའི་རས་པོ་ཁེ་ནང་ང་ཏང་སེལ་མ་ནོག་བིལ་ཀུལ་ལི། ཏེ་ནེ་ང་ཏང་བཱའི་རས་པོ་ང་ཏང་ལི་ཝིང་ཨིན་ནོག་ཟེར་ན་ཏེ་ནེ་བཱའི་རས་པོ་ང་ཏང་ཁེ་ནང་ལི་ཝིང་ཨིན་ནོག། ནམ་ང་ཏང་ཏེ་བཱའི་རས་པོ་ཧོསཊ་སེལ་ཅིག་གི་ནང་ཀོ་ལེབ་པ་ཅན་པོ། ཧོསཊ་ང་ཏང་ཁེ་ནང་པླཱནཊ་ནང་ཨིན་སྲིད་ཅ་ནོག། ཧོསཊ་ང་ཏང་ཨེ་ནི་མལ་ཅིག་ཨིན་སྲིད་ཅ་ནོག། ཧོསཊ་པོ་ཁེ་ནང་ང་ཏང་ཧིའུ་མན་སང་ཨིན་སྲིད་ཅ་ནོག། སོ་ང་ཏང་སེལ་ལི་ནང་ཀོ་བ་ལེབ་པ་ང་ཏང་གཟུགས་པོའི་ནང་ཀོ་བ་ཏེ་བཱའི་རས་པོ་ལེབ་ན་ཏེ་ནེ་བཱའི་རས་པོ་ཨེག་ཊིབ་གྱུར་ར་ནོག། ཏེ་ནེ་ང་ཏང་ལི་ཝིང་ཀམ་པོ་ནེནཊ་ཏེ་ནོག། ཏེ་མན་ན་ང་ཏང་བཱའི་རས་པོ་ཕི་ལོག་ག་ལུས་ས་ན་ཏེ་ནེ་ང་ཏང་ནོན་ལི་ཝིང་ཀམ་པོ་ནེནཊ་ཏེ་ནོག། སོང་བ་ལེ། སོང་པ་སང་ངས་ཨི་ཀ་ཆུང་ཅིག་བྲིས་ཏེ་ཡོད། Virus are non-cellular infective agent. ཡ་ནི་ང་ཏང་ནོན་སེ་ལུ་ལར་མ་ལབ་ཁོང་སེལ་ཙོགས་ང་ཏང་ག་ཟུག་ཞིག་ལི་ཝིང་སེལ་གུན་ཡོད་ད་ལ་ཏེ་ཙོགས་ང་ཏང་སེལ་མེད་ཀྱག། So they are non-cellular infective agent. ཅི་ཟེར་ན་འི་བཱའི་རས་ཇེ་སེ་ང་ཏང་གཟུགས་པོའི་ནང་ཀོ་ལེབ་པ་ཅན་པོ་ང་ཏང་ཟུར་མོ་ཡོང་ཅོ་ནོག། ཅ་ཧེ་ང་ཏང་པླཱནཊ་ཨིན་འགྲོ་ཅ་ཧེ་ཨེ་ནི་མལ་ཨིན་འགྲོ་ཅ་ཧེ་ཧིའུ་མན་ཨིན་འགྲོ་ཏེ་ཨོར་ག་ནི་ཛམ་པོ་ལ་ང་ཏང་ཁེ་ནང་ཟུར་མོ་ཡོང་ཅོ་ནོག། And that typically consist of nucleic acid molecule and protein coat. So virus ང་ཏང་ཀོམ་པོ་ཟི་ཤན་ལྟ་ན་བཱའི་རས་ལ་ང་ཏང་ཁེ་ནང་ཁོ་ཨེས་སಚ་ང་ཏང་སེལ་ཅིག་ཡོད་ཙོགས་ཤིག་ཡོད་མེད་ཀྱག་ལ། ག་ཟུག་ཞིག་ང་ཏང་བེག་ཊི་རི་ཡལ་སེལ་ཡོད་དོ་ཙོགས་ཤིག་ཡོད་མེད་ཀྱག། སོང་པ་སང་ག་ཟུག་ཤིག་ཡོད་ཀྱག་ཟེར་ན་སིམ་པལ་ང་ཏང་པར་ཊི་ཀལ་ཅིག་ཨིན་ནོག། ཏེ་པར་ཊི་ཀལ་བི་ནང་ང་ཏང་གཞུང་བི་ནང་ཅི་ཡོད་ཀྱག། ནིའུ་ཀི་ལིག་ཨེ་སིཌ་ཡོད་ཀྱག། ནིའུ་ཀི་ལིག་ཨེ་སིཌ་ཡ་ཅིག་ང་ཏང་ DNA ཟེར་ནོག། ཡང་མེན་ན་ང་ཏང་ RNA ཟེར་ནོག། ཧ་གོ་ལེ། སོ་ DNA ན་ RNA ང་ཏང་ཁེ་ནང་ཡ་ཅིག་ DNA ཡོང་ནོག་ཡ་ཅིག་ RNA ཡོང་ནོག། རེར་ལི་ང་ཏང་ཉིས་ཀ་ཡོང་ནོག། སོ་འོ་ཏེ་ DNA RNA ཡ་ནི་ནིའུ་ཀི་ལིག་ཨེ་སིཌ་པོ་ཁེ་ནང་གཞུང་བི་ཡོད་ཀྱག། ཏེ་ཁ་ཐོག་པོ་ང་ཏང་པྲོ་ཊིན་ནི་ཀ་བ་རིང་ཅིག་ཡོད་ཀྱག། ཧ་གོ་ལེ། པྲོ་ཊིན་སི་ང་ཏང་ཀ་བ་རིང་ཅིག་ཡོད་ཀྱག། སོ་ཏེ་ཕི་ང་ཏང་བཱའི་རས་གུན་ན་ནིའུ་ཀི་ལི་ཡོ་པྲོ་ཊིན་ཞུ་ནོག། They are microscopic in size and too small to be seen by light microscopy. That means virus གུན་ཁེ་ནང་མ་ཆུང་ནི་ཡོང་ནོག། ཨི་ཙམ་ཆུང་ནི་ཡོང་ནོག་གི་ང་ཏང་ལའིཊ་མའིཀ་རོ་སི་ཀོབ་ཀ་ན་ཁེ་ནང་ང་ཏང་བེག་ཊི་རི་ཡ་སེལ་གུན་ང་ཏང་མཐོང་ངེད། ཏེ་ནེ་བཱའི་རས་ང་ཏང་འོ་ཏེ་ནང་མཐོང་ང་མ་ནོག། ཧ་གོ་ལེ། མ་ཆུང་ནི་ཀྱང་མའིཀ་རོ་སི་ཀོ་པིག་ང་ཏང་ནེ་ནོ་པར་ཊི་ཀལས་ཧ་ལེ། They are able to multiply only within the living cells of the host. ང་ཏང་ཧོསཊ་ཨོར་ག་ནི་ཛམ་ཅིག་གི་གཟུགས་པོའི་ནང་ཀོ་བ་ཁོ་སེལ་ལི་ནང་ཀོ་ལེབ་པ་ཅན་པོ་ཏེ་ནེ་ཧོསཊ་ཅིག་ང་ཏང་སེལ་ལི་མེ་ཀ་ནི་ཛམ་པོ་ཡུས་ཅོས་ཏེ་ཁོ་རང་ན་ཁོ་རང་མལ་ཊི་པ་ལའི་ཅོ་ནོག། ཧ་གོ་ལེ། ཁོ་རི་ནམ་བར་པོ་ང་ཏང་བ་ཌའི་ཅོ་ནོག། Otherwise, outside the host cell, they act as non-living entity. ཡ་ནི་ང་ཏང་ཧོསཊ་སེལ་ཅིག་ན་ཕི་ལོག་ག་ལི་ཝིང་ཨོར་ག་ནི་ཛམ་ཅིག་ན་ཕི་ལོག་ག་ཡོད་ན་ཏེ་བའི་རས་པོ་ལུས་ཏེ་ཡོད་ན་ཏེ་ནེ་ང་ཏང་ནོན་ལི་ཝིང་ཨེན་ཊི་ཊི་ཞིག་ཙོགས་ཤིག་ཡིན་ནོག། སོང་བ་ལེ། སོ་ཨི་ང་ཏང་ཁེ་ནང་བའི་རས་ང་ཏང་ཁེ་ནང་ཐིམ་པོ་ཟེར་ན་ཀྲགས་པོ་ཟེར་ན་བའི་རས་ཀུན་ཅི་ནོག། ནོན་སེ་ལུ་ལར་ཨེག་ཨིན་ཕེག་ཊིབ་ཨེ་ཇེན་ཊ་ཅིག་ཡིན་ནོག། ཧ་གོ་ལེ། ཨེག་ལི་ཝིང་ང་ཏང་སེལས་ཀུན་ནི་ཀ་པེ་ར་སི་ཊིག་ཨིན་ཌོ་པེ་ར་སའིཊ་ང་ཏང་སེལས་སི་ནང་ཁུ་ང་ཏང་ཁེ་ནང་པེ་ར་སི་ཊའིཛ་ཅོ་ནོག། བའི་རས་ཀུན་ཁེ་ནང་ཏང་སེལ་ཅིག་མ་ནོག། བའི་རས་ཀུན་ཁེ་ནང་ཏང་ཇསཊ་ནིའུ་ཀི་ལི་ཡོ་པྲོ་ཊིན་པར་ཊི་ཀལ་ཅིག་ནོག། ཧ་གོ་ལེ། ནིའུ་ཀི་ལིག་ཨེ་སིཌ་ཅིག་ན་པྲོ་ཊིན་ན་གྲུབ་སུད་ཀ་ནི་ང་ཏང་པར་ཊི་ཀལ་ཅིག་ནོག། ཀའོ་ཞེས་སི་ང་ཏང་ཁེ་ནང་ཀའོ་ང་ཏང་ཁེ་ནང་ལི་ཝིང་ཨོར་ག་ནི་ཛམ་ཀུན་ནི་སེལ་ལི་ནང་ཁུ་ག་པེ་ར་སི་ཊའིཛ་ཅོ་ནོག། ཇེ་སེ་ཁོའི་ནང་ཁུ་ལེབ་བ་ཅམ་པོ་ཏེ་ནེ་མལ་ཊི་པ་ལའི་ཅོ་ནོག། ཏེ་ནེ་ཏེ་ཞེས་སི་ང་ཏང་ཁེ་ནང་ཨོར་ག་ནི་ཛམ་པོ་ལ་ང་ཏང་ཟིན་མོ་ཅོ་ནོག། ཅའེ་ང་ཏང་ཧིའུ་མན་བིངས་ཨིན་འགྲོ། ཅའེ་ང་ཏང་ཨེ་ནི་མལ་ཅིག་ཨིན་འགྲོ། ཅའེ་ང་ཏང་ཁེ་ནང་པ་ལཱནཊས་ཨིན་འགྲོ། ཚང་མ་ང་ཏང་ཁེ་ནང་ཟིན་མོ་ཅོ་ནོག། སོང་ས་ལེ། སོ་ནེགསཊ་པོ་ང་ཏང་ལྟ་ན་ཌིས་ཀ་བ་རི། ཏེ་ཌིས་ཀ་བ་རི་ང་ཏང་ཁེ་ནང་ལྟ་ནོག་གི་བའི་རས་ང་ཏང་ཁེ་ནང་ཀ་ཟུག་ཞིག་ང་ཏང་ཌིས་ཀ་བར་སོང་ཧ་ལ། སོ་ཊརམ་བའི་རས་ཟེར་ཁན་མོ་ང་ཏང་ལེ་ཊིན་ཝརཌ་ཅིག་ག་ནང་ཏང་ཁྱོངས་ཏེ་ནོག། བི་ནམ་ཟེར་ནོག། ཧ་གོ་ལེ། བི་ནམ་མ་ཏ་ལབ་ང་ཏང་མི་ནིང་པོ་ནོག་སི་ལི་མི་ཕ་ལུའིཌ་ཡ་མེན་ན་ང་ཏང་པོའི་ཟ་ནས་ཕ་ལུའིཌ། ཧ་གོ་ལེ། བི་ནམ། འོ་ཏེ་བི་ནམ་ཟེར་ཁན་ནི་ལེ་ཊིན་ཝརཌ་པོ་གི་ནང་ཏང་བའི་རས་ཊརམ་པོ་ཁྱོངས་ཏེ་ནོག། ཏེ་ནེ་ཨི་བའི་རས་ཟེར་ཁན་ནི་ང་ཏང་ཊརམ་པོ་ཁེ་ནང་གོ་མ་རང་ང་ཏང་ཌཆ་སོ་རི་བེག་ཊི་རི་ཡོ་ལོ་ཇིསཊ་ཡོད་ཀྱག། མར་ཊི་ནས་ཝི་ལམ་བེ་ཇི་རིང་ཀ་ཟེར་ཅེས་ས་ལ་ཨི་ནག་ཤ་ངེ་ཏང་སྟོད་ཁན་པོ་ཏེ་ནེ་ཨི་MW བེ་ཇི་རིང་ཡ་མར་ཊི་ནས་ཝི་ལམ་བེ་ཇི་རིང་ཟེར་ཁན་ནི་ཨིན་ནོག། ཏེ་ནེ་ཁོའི་ཁེ་ནང་ཨི་ཊརམ་བའི་རས་པོ་གོ་མ་རང་ང་ཏང་ཁེ་ནང་ཡུས་ཅོས་ཀྱག་ཧ་ལེ། བའི་རས་དག་ས་ང་ཏང་སྔན་ན་ཙེག་ཞིག་སིལ་ཏེ་ནོག་ཧ་ལ། Virus are not cells. They are not living cells. Virus are not cells, but an obligate parasite. Obligate parasite ཟེར་ན་པེ་ར་སའིཊ་ཟེར་ན་ཅི་ཟེར་ནོག། ང་ཏང་ཅི་ཏོང་ཞིག་ང་ཏང་ཁེ་ནང་ཨོར་ག་ནི་ཛམ་ཅིག་གི་པར་ཊི་ཀལ་ཅིག་ཡང་ཅིག་ཅིག་ང་ཏང་གྲོ་ཅོ་ཡོད་ན་ཏེ་ལ་ང་ཏང་པེ་ར་སའིཊ་ཟེར་ནོག། ཨོབ་ལི་གེཊ་པེ་ར་སའིཊ་ཏེ་ལ་ཟེར་ནོག། གལ་ཏེ་ཧོསཊ་སྤེ་སི་ཕིག་ཡོད་ན་ཡ་ནི་ང་ཏང་པར་ཊི་ཀུ་ལར་ཨོར་ག་ནི་ཛམ་ཅིག་ག་མེ་ནེ་ཏེ་བའི་རས་པོ་གྲོ་ཆ་མེད་ན་ཏེ་ལ་ང་ཏང་ཨོབ་ལི་གེཊ་ཟེར་ནོག། སོ་བའི་རས་ང་ཏང་ཁེ་ནང་ཨོབ་ལི་གེཊ་པེ་ར་སའིཊ་ཨིན་ནོག། ཧ་གོ་ལེ། ཇེ་སེ་ང་ཏང་ཀོ་རོ་ན་བའི་རས་ཟེར་ནོག། ཀོ་རོ་ན་བའི་རས་ང་ཏང་ཁེ་ནང་ཧོསཊ་པོ་ང་ཏང་གྱུར་ཏེ་ནོག། Human beings are the host of the coronavirus. ཧ་གོ་ལེ། སོ་ཨོབ་ལི་གེཊ་པེ་ར་སའིཊ་ཨིན་ནོག། Then composed of nucleoproteins. སིརཕ་ནིའུ་ཀི་ལིག་ཨེ་སིཌ་ཡོད་ཀྱག། པྲོ་ཊིནས་ཡོད་ཀྱག། ཁོང་ང་ཏང་སི་ཊྲག་ཅར་བི་ནང་བ་ཀི་ང་ཏང་བིལ་ཀུལ་ཅང་མེད་ཀྱག་ཧ་ལ། They are smaller than bacteria and have much more simplified organization. ཁོང་ཨོར་ག་ནའི་ཟེ་ཤན་མ་སིམ་པལ་ཡོད་ཀྱག། སིམ་པལ་ཡོད་ཀྱག། ཅི་ཞུ་ན་ཁོང་གཞུང་བ་ནང་ཁུག་པའི་ནང་ནིའུ་ཀི་ལིག་ཨེ་སིཌ་ཅིག་ DNA ཞིག་ཡ་ RNA ཞིག་ཡོད་ཀྱག། ཏེ་ཁ་ཐོག་པོ་ག་པྲོ་ཊིན་ཀ་བ་རིང་ཞིག་ཡོད་ཀྱག། ཏེ་མན་པ་ཁོང་ཅང་མེད་ཀྱག། ཧ་གོ་ལེ། They act as non-living particle outside the host cell. Non-living particle ཡ་ནི་ཕི་ལོག་ག་ཧོསཊ་སེལ་སི་ཕི་ལོག་ག་ཡོད་ཙ་ན་ཇསཊ་ང་ཏང་པར་ཊི་ཀལ་ཅིག་ནོག། ཌསཊ་པར་ཊི་ཀལ་ཙོགས་ཤིག། ཧ་གོ་ལེ། ནང་ཁུག་ག་ཅབ་ལེབ་བ་ཅམ་པོ་ they become living in the host cell. They are self-replicating. ཡ་ནི་ཁོ་རང་ན་ཁོ་རང་ང་ཏང་རེབ་ལི་ཀེཊ་ཅོ་ངེས་ནེད་ཀྱག། ལེ་ཀིན་ནམ་ཁོ་ཁེ་ན་ང་ཏང་ལི་ཝིང་སེལ་ཅིག་གི་ལི་ཝིང་ང་ཏང་ཧོསཊ་སེལ་ཧོསཊ་ཅིག་གི་ང་ཏང་ཁེ་ན་ཧོསཊ་སེལ་ཅིག་གི་ནང་ཁུག་ག་ཅིག་ལེབ་བ་ཅམ་པོ་ཁོ་རང་ན་ཁོ་རང་རེབ་ལི་ཀེཊ་ཅོ་ནོག། ཁོ་རང་ན་ཁོ་རང་མལ་ཊི་པ་ལའི་ཅོ་ནོག། ཏེ་ཕི་ང་ཏང་ཁེ་ན་སེལཕ་རེབ་ལི་ཀེ་ཊིང་ཟེར་ནོག། སོང་བ་ལེ། The study of virus is a branch of biology is called as virology. ཧ་གོ་ལེ། ང་ཏང་བའི་རས་སི་སྐོར་ལ་སིལ་ཅེས་པོ་ཁོང་ངི་ནོ་མེན་ཀི་ལེ་ཅར་སིལ་ཅེས། ཁོང་ངི་སི་ཊྲག་ཅར་སིལ་ཅེས། ཁོང་ངི་ཀ་ནེ་ཅིག་ཌི་ཟི་ཟི་ཡོངས་སུ་འདུག། ང་ཏང་ཏེ་སྐོར་ལ་སིལ་ཅེས་ཏེ་ཚང་མ་ལ་ང་ཏང་བའི་རོ་ལོ་ཇི་ཟེར་ནོག། ཁྲིག་ར་མི་རག་ལེ། སོ་ཌིས་ཀ་བ་རི་ནང་གོ་མ་རང་ང་ཏང་དང་པོ་རང་མི་ཞིག་ཡོད་ཀྱག། ཏེ་བོ་ང་ཏང་ཁེ་ནང་ཌཆ་སའེན་ཊིསཊ་ཞིག་ནོག། ཨེ་ཌོལཕ་མ་ཡར་ཟེར་ཅེས། 1885 བི་ནང་། ཧ་གོ་ལེ། ཨི་ཨེ་ཌོལཕ་མ་ཡར་ན་ཨེ་ཝ་ནོ་སི་ཀི། ཨེ་ཝ་ནོ་སི་ཀི་ང་ཏང་ཁེ་ནང་ར་ཤི་ཡན་བོ་ཊ་ནིསཊ་ཞིག་ནོག། 1892 ནང་ཁོང་ཁེ་ནང་གོ་མ་རང་ཁོང་པ་ཏ་སོང་ཀྱག་གི་ང་ཏང་ཅི་ཏོང་ཅིག་ཀོ་ཟེ་ཊིབ་ཨེ་ཇེན་ཊ་ཅིག་འདུག་ཧ་ལ། ང་ཏང་ཨིན་ཕེག་ཊིབ་ཨེ་ཇེན་ཊ་ཅིག་འདུག། ཀའོ་ཞེས་སི་ང་ཏང་ཁེ་ནང་པ་ལཱནཊས་གུན་ནི་ནང་ང་ཏང་ཡ་ཨེ་ནི་མལས་གུན་ནི་ནང་ང་ཏང་ཁེ་ནང་ཟིན་མོ་ཅོ་འདུག་ཧ་ལ། པ་ལཱནཊས་གུན་ནི་ནང་ཁོང་པར་ཊི་ཀུ་ལར་ལི་ང་ཏང་ཁོང་ཅི་ཅོས་ཀྱག། They demonstrated that the filtrate from the diseased tobacco. ཊོ་བ་ཀོ་ཟེར་ཁན་ང་ཏང་པ་ལཱནཊ་ཅིག་ནོག། སོ་འོ་ཏེ་པ་ལཱནཊ་ང་ཏང་ཁེ་ནང་ཌི་ཟིས་ཤིག་ཡོངས་སུ་ཀྱག། མོ་ཟེག་ཌི་ཟིས་ཧ་ལ། ཡ་ནི་ང་ཏང་ཁོའི་ལིབས་པི་ཀ་ང་ཏང་ཁེ་ནང་མོ་ཟེག་ང་ཏང་ཨི་རི་གུ་ལར་ང་ཏང་ཁེ་ནང་ཌེཌ་སེལ་སོང་སོང་ནོག། ཌེཌ་ཊི་ཤུ་སོང་སོང་ནོག། འོ་ཏོ་ལ་ང་ཏང་མོ་ཟེག་ཟེར་ཏེ་ནོག། སོ་ཏེ་ཊོ་བ་ཀོ་པི་ལེནཊ་ཌི་ཟིས་ཊོ་བ་ཀོ་པི་ལེནཊ་པི་ནང་ན་ཁེ་ནང་ད་ཁོང་ཁེ་ནང་ཨི་ང་ཏང་ཨིན་ཕེག་ཊིབ་ཨེ་ཇེནཊ་ཅིག་ཧ་ལ་ང་ཏང་དུག་ཟེར་ཏེ་ང་ཏང་ཁེ་ནང་ཟེར་ཀྱག། ཀའོ་ཟེར་སེ་ང་ཏང་ཁེ་ནང་ཡང་ཧེལ་ཐི་པི་ལེནཊ་གུན་ན་ཁེ་ནང་ཨིན་ཕེག་ཤན་ཅོ་རུག་ཟེར་ཏེ་ང་ཏང་ཁེ་ནང་ཁོང་ངིས་ཀི་གོ་མ་རང་ཟེར་ཀྱག་ལ། སོ་ཏེ་ཙ་ན་ང་ཏང་ཊརམ་བྷའི་རས་པོ་ང་ཏང་ཤེས་ས་མེད་ཀྱག། ཡུས་མ་ཅོ་ཡོད་ཀྱག། སོ་ཁོང་སིམ་པལ་ཟེར་ཀྱག་ང་ཏང་ཨི་ཟུག་ཅིག་ཀོ་ཟེ་ཊིབ་ཨེ་ཇེནཊ་ཅིག་དུག་ཧ་ལ། ཨིན་ཕེག་ཊིབ་ཨེ་ཇེནཊ་ཅིག་དུག། ཀའོ་ཟེར་སེ་ང་ཏང་ཧེལ་ཐི་ཊོ་བ་ཀོ་པི་ལེནཊས་གུན་ན་ཁེ་ནང་ང་ཏང་ཌི་ཟིས་ཆ་ཅུག་དུག་ཟེར་ཀྱག། སོང་བ་ལེ། ཏེ་ནེ་གཉིས་པ་ཡོངས་ཀྱག་ང་ཏང་ཁེ་ནང་མར་ཊི་ནས་ཝེ་ལེམ་བེ་ཇི་རིང་ཀའོ་ཟེར་ང་ཏང་ཊརམ་བྷའི་རས་པོ་ང་ཏང་ཡུས་ཅོས་ས་ལ། ཁོང་ཁེ་ནང་ཌཆ་བེག་ཊི་རི་ཡོ་ལོ་ཇིསཊ་ཨིན་ནོག། ཁོང་ཅི་ཟེར་ཀྱག། That demonstrated that the virus differ from the, sorry, virus differ from the cellular organism. ཡ་ནི་སེ་ལུ་ལར་ཨོར་ག་ནི་ཛམ་ཀ་འོང་ཟེར་ཏེ་ནོག། ང་ཏང་བེག་ཊི་རི་ཡ་གུན་ཕན་ཇའི་གུན་པི་ལེནཊས་གུན་ཨེ་ནི་མལས་གུན་ཏེ་འོང་སང་ང་ཏང་སོ་སོ་དུག་ཟེར་ཀྱག་ཧ་ལ། ཅི་ཟེར་ན་ཁོང་ན་ཀམ་པི་ལིཊ་སེལ་ཅིག་ཡོད་མེད་ཀྱག་པ་བྷའི་རས་སི་ནང་། ཧ་གོ་ལེ། He observed that virus of tobacco mosaic could be precipitated from the suspension of alcohol without losing its infectious power. ཨི་བྷའི་རས་གུན་ཧ་ལ། ཨི་ཨིན་ཕེག་ཊིབ་ཨེ་ཇེནཊ་པོ་ཁེ་ནང་ང་ཏང་པི་རི་སི་པི་ཊེཊ་ཆ་ཉན་དུག་ཟེར་ཀྱག། ང་ཏང་ཨལ་ཀོ་ཧོ་ལིག་སས་པེན་ཤན་ཅང་གལ་ཏེ་ཁོ་བོར་ན་ཏེ་ཀ་ནང་ང་ཏང་ཁེ་ནང་པི་རི་སི་པི་ཊེཊ་ཆེད་ཀྱག་ཡང་ཌི་པོ་ཟིཊ་ཆེད་ཀྱག། ཧ་གོ་ལེ། ཁོའི་ཨིན་ཕེག་ཊིབ་ཨེ་ཇེནཊ་པོ་ཡ་ནི་ཁོའི་སོ་རི་ཨིན་ཕེག་ཤན་ཅོ་ཅེས་སི་པ་ཝར་པི་ཀ་ང་ཏང་ཅང་ཁྱད་ལེབ་བ་མེད་ཀྱག། These characters are not possessed by living cells, and he asserted that virus was somewhat liquid in nature. ཏེ་ནེ་ཨི་བེ་ཇི་རིང་གི་ཅི་ཟེར་ཀྱག་that ང་ཏང་བྷའི་རས་པོ་ཧ་ལ་བྷའི་རས་ཏེ་ཙ་ན་ཊརམ་བྷའི་རས་པོ་ཡུས་ཅོ་མེད་ཀྱག་པ། ད་ཀའོ་ཟེར་སེ་ང་ཏང་ཨི་ཊོ་བ་ཀོ་མོ་ཟེག་བྷའི་རས་ཌི་ཟིས་པོ་ཡོངས་ཏེ་ན་ལ་འོ་ཏེ་ཀོ་ཟེ་ཊིབ་ཨེ་ཇེནཊ་པོ་ཡ་ཨིན་ཕེག་ཊིབ་ཨེ་ཇེནཊ་པོ་ཁེ་ནང་ང་ཏང་སམ་ཝཊ་ལི་ཀུইཌ་ཙོགས་ཤིག་ཡོད་ཅ་དུག་ཟེར་ཀྱག། ལི་ཀུইཌ་ཡང་ཁོའི་ནེ་ཅར་པོ་ཁེ་ནང་ལི་ཀུইཌ་ཡོད་ཅ་དུག་ཟེར་ཀྱག། ཏེ་ནེ་ཁོའི་ཊརམ་ཅིག་ང་ཏང་སེན་ཊེན་སི་ཞིག་ཡུས་ཅོས་ཀྱག། ཀོན་ཊ་ཇི་ཡམ་ཝི་ནམ་ཕུ་ལུའི་ཌམ་ཟེར་ཅེས། ཧ་གོ་ལེ། ཡུ་ང་ཏང་ཨི་ཨིན་ཕེག་ཤས་ཨེ་ཇེནཊ་པི་ཕི་ཡ་ཡུས་ཅོས་ཀྱག། ཀོན་ཊ་ཇི་ཡམ་ཝི་ནམ་ཕུ་ལུའི་ཌམ། ཀོན་ཊ་ཇི་ཡམ་ཝི་ནམ་ཕུ་ལུའི་ཌམ་ཟེར་ན་ཟེར་ཏེ་ན་ཀོན་ཊ་ཇི་ཡས། ཀོན་ཊ་ཇི་ཡས་མ་ནེ་ཀ་ང་ཏང་སི་པི་རེཌ་ཆེད་ཀ་ང་ཏང་ཇ་རེ་ཆེད་ཧ་ལ་ཏེ་ཌི་ཟིས་པོ། ཝི་ནམ་ཕུ་ལུའི་ཌམ་མ་ནེ་ལི་ཝིང་ཕུ་ལུའིཌ། ཁོས་ཟེར་ཀྱག་ཅི་ཏོང་ཞིག་ང་ཏང་ལི་ཝིང་ཕུ་ལུའིཌ་ཅིག་དུག། ཀའོ་ང་ཏང་ཁེ་ནང་ཌི་ཟིས་སི་པི་རེཌ་ཅོ་རུག་ཟེར་ཀྱག། And he used the term virus for that infectious fluid. So ཨི་བེ་ཇི་རིང་ཟེར་ཁན་ནི་ང་ཏང་མི་སེ་མར་ཊི་ནས་ཝེ་ལེམ་བེ་ཇི་རིང་ཨིན་ཁེ་ནང་ང་ཏང་ཨི་ཊརམ་བྷའི་རས་པོ་ང་ཏང་ཡུས་ཅོས་ཀྱག་ཨི་ཨིན་ཕེག་ཤས་ཕུ་ལུའིཌ་ཕི་ཡ། ཧ་གོ་ལེ། ཏེ་རྟིང་ང་ཏང་ཁེ་ནང་ལོ་ཕི་ལོར་ན་ཕྲོཆ་ཟེར་ཅེས་ང་ཏང་19, sorry, 1898 ནང་ཏེ་ནེ་ཁོང་ཡང་ང་ཏང་བྷའི་རས་སི་ང་ཏང་ཌིས་ཀ་བ་རི་ཀ་མ་ཀོན་ཊི་བིའུཊ་ཅོས་ཀྱག། ཁོང་ཁེ་ནང་ཌིས་ཀ་བར་ཅོས་ཀྱག་ཧ་ལ། ང་ཏང་ཨེ་ནི་མལ་ཌི་ཟིས་མང་པོའི་ནང་ང་ཏང་བྷའི་རས་ང་ཏང་བྷའི་རས་ཁེ་ནང་ང་ཏང་ཌིས་ཀ་བར་ཅོས་ཀྱག། ཇེ་སེ་ང་ཏང་ཕུཊ་ཨེནཌ་མའུཐ་ཌི་ཟིས་ཨིན་ནོག། ཕུཊ་ཨེནཌ་མའུཐ་ཌི་ཟིས་པོ་ཁེ་ནང་ང་ཏང་ཨེ་ནི་མལ་ཌི་ཟིས་ཨིན་ནོག། ཧ་གོ་ལེ། སོ་ཨི་ཨེ་ནི་མལ་ཌི་ཟིས་སི་ང་ཏང་ཀོ་ཟེ་ཊིབ་ཨེ་ཇེནཊ་པོ་ཁེ་ནང་ང་ཏང་བྷའི་རལ་ཨིན་ནོག་ཟེར་ཅེས་ང་ཏང་ལོ་ཕི་ལོར་ན་ཕྲོཆ་ཟེར་ཀྱག། སོ་ང་ཏང་ཁོང་ཡང་ཁེ་ནང་ཌིས་ཀ་བ་རི་ནང་ང་ཏང་ཀོན་ཊི་བིའུ་ཤན་ཡོད་དེ་ནོག། ཏེ་ན་ཙོགས་ལ་ང་ཏང་ཕྲེ་ཌེ་རིག་ཊོཌ 1915 ཁོང་ཁེ་ནང་ཨིང་ལིཤ་བོ་ཊ་ནིསཊ་ཨིན་ཀྱག་ཡ་ཨིང་ལིཤ་སའེན་ཊིསཊ་ཨིན་ཀྱག། ཏེ་ནེ་ཕེ་ལིགས་ཌི་ཧེ་རི་ལི 1917, he was a Canadian scientist. They subsequently discovered a bacteriophage. Now, what is this bacteriophage? Bacteriophage is a virus that cause lysis in the bacteria. ཧ་གོ་ལེ། བེག་ཊི་རི་ཡོ་ཕེཇ་པོ་ཁེ་ནང་ང་ཏང་བྷའི་རས་ཨིན་ནོག། ཀའོ་ང་ཏང་ཁེ་ནང་བེག་ཊི་རི་ཡ་སེལ་ལི་ཀ་ང་ཏང་ཨ་ཊེག་ཏང་ནོག། བེག་ཊི་རི་ཡ་སེལ་ལི་ཀ་ང་ཏང་ལའི་སིས་ཅོ་ནོག། ལའི་སིས་མིནས་ཀཊ་ཅོ་ཅེས། ཧ་གོ་ལེ། བེག་ཊི་རི་ཡ་སེལ་པོ་ང་ཏང་ཁེ་ནང་ཀཊ་ཅོ་ནོག། འོ་ཏོ་ལ་ང་ཏང་བེག་ཊི་རི་ཡོ་ཕེཇ་ཟེར་ཏེ་ནོག། སོ་ཕེ་ཌེ་རིག་ན་ང་ཏང་ཕེ་ལིགས་ཉིས་ཀས་ཁེ་ནང་ང་ཏང་ཨི་བེག་ཊི་རི་ཡོ་ཕེཇ་པོ་ང་ཏང་ཌིས་ཀ་བར་ཅོས་ཀྱག། སོ་ཨི་བེག་ཊི་རི་ཡོ་ཕེཇ་ང་ཏང་ཌིས་ཀ་བར་ཆ་ཅེས་པོ་ཁེ་ནང་ང་ཏང་བྷའི་རས་སི་ཌིས་ཀ་བ་རི་ནང་ང་ཏང་མ་ཀོན་ཊི་བིའུ་ཤན་ཆེན་མོ་ཞིག་ཐོན་ནོག་ཧ་ལ། ཏེ་ན་ཙོགས་ལ་ང་ཏང་ཏེ་ན་ཙོགས་ལ་ང་ཏང་ཁེ་ནང་ཐོ་མས་མིལ་ཊོན་རི་ཝརས 1926། ཏེ་ནེ་ཁོང་ཅི་ཟེར་ཀྱག། བྷའི་རས་པོ་ཁེ་ནང་ཏང་ཨོབ་ལི་གེཊ་པེ་ར་སའིཊ་ཨིན་ནོག་ཟེར་ཀྱག། ཡ་ནི་པེ་ར་སའིཊ་ཨིན་ནོག། ང་ཏང་ལི་ཝིང་སེལ་སི་ནང་ཁུ་ག་ཁོང་པེ་ར་སའིཊ་ཅོ་ནོག་ཟེར་ཀྱག། ལེ་ཀིན་ཨོབ་ལི་གེཊ། That means ང་ཏང་པར་ཊི་ཀུ་ལར་ང་ཏང་ཁོང་ཧོ་སི་ཞིག་དགོས་ས་ནོག་ཧ་ལ། བྷའི་རས་A བྷའི་རས་ཡོད་ན་དེ་ཨོ་A བྷའི་རས་པའི་ང་ཏང་ཁེ་ནང་A ཧོསི་དགོས་ས་ནོག། ན་ཀི་ང་ཏང་ཁེ་ནང་ཡང་ཧོསི་ཞིག་ཁོ་ཁེ་ནང་དགོས་ས་མ་ནོག་ཟེར་ཀྱག། དེ་ལ་ང་ཏང་ཨོབ་ལི་གེཊ་པེ་ར་སའིཊ་ཟེར་ཏེ་ནོག། It is now well established that viruses are obligate parasites, self-replicating, non-cellular and composed of proteins and nucleic acid. ཡུ་ང་ཏང་དག་ས་སྔན་ནང་ཟེར་ཏེ་ནོག་ཧ་ལ་ལེ། དེ་ན་ཙོགས་ལ་ང་ཏང་ཤེལ་སིང་གར་ 1933 ཁོས་ཌི་ཊར་མིན་ཅོས་ཀྱག chemical composition of virus. ད་དག་ས་ང་ཏང་ཟེར་ར་མེད་ད་ང་ཏང་བྷའི་རས་སི་ཀམ་པོ་ཟི་ཤན་པོ་ཁེ་ནང་ virus is composed of a nucleic acid in the center, DNA, RNA in the center, and a protein covering. ཕི་ལོག་པའི་ང་ཏང་པྲོ་ཊིན་སི་ཀ་བ་རིང་ཡོད་ཀྱག། སོ་དེ་ཁོའི་ཀམ་པོ་ཟི་ཤན་པོ་ནོག་པ། ཨི་ཀམ་པོ་ཟི་ཤན་ནི་སྐོར་ལ་གོ་མ་རང་ང་ཏང་ཁེ་ནང་ཨི་མི་སི་ང་ཏང་ཁེ་ནང་སིལ་ཀྱག་ཧ་ལ། ཤེལ་སིང་གར་ཟེར་ཁན་ནི་ང་ཏང་ 1933 ནང་ཁེ་ནང་ཁོའི་གོ་མ་རང་ཨི་སྐོར་ལ་ང་ཏང་ཌིས་ཀ་བར་ཅོས་ཀྱག། དེའི་སྟེང་ན་སྟེན་ལེ་ཧ་ལ། སྟེན་ལེ་ང་ཏང་ W.M. Stanley ཡ་ཝེན་ཌལ་མེ་རེ་ཌིཐ་སྟེན་ལེ་ཟེར་ནོག། 1935 པའི་ནང་ཁོང་ཁེ་ནང་ཡང་ཌིས་ཀ་བ་རི་ཆེན་མོ་ཅོས་ཀྱག། ཁོང་ཅི་ཌིས་ཀ་བར་ཅོས་ཀྱག། That he crystallized the tobacco mosaic virus. ཨབ་ཊོ་བ་ཀོ་མོ་ཟེག་བྷའི་རས་པོ་ཅི་ནོག་ང་ཏང་བྷའི་རས་ཤིག་ནོག། ཀ་བོ་ཇ་སི་ང་ཏང་ཁེ་ནང་ཊོ་བ་ཀོ་པ་ལཱནཊ་སི་ནང་ང་ཏང་ཌི་ཟིས་ཤ་ཅོས་ཀྱག། མོ་ཟེག་ཌི་ཟིས། དེ་ལ་ང་ཏང་ཊོ་བ་ཀོ་མོ་ཟེག་བྷའི་རས་ཟེར་ཏེ་ནོག། TMV ཟེར་ནོག། ཧ་གོ་ལེ། ཁོས་ཀྲིས་ཊ་ལའིཛ་ཅོས་ཀྱག། འོ་དེ་ཊོ་བ་ཀོ་མོ་ཟེག་བྷའི་རས་པོ་ཀྲིས་ཊ་ལའིཛ་ཅོས་ཀྱག། ཀྲིས་ཊ་ལའིཛ་ཅོ་ཅེས་མིནས་དག་ས་ང་ཏང་ཀྲིས་ཊལ་ཡོང་མིན་ན་དེ་སི་ང་ཏང་ཁེ་ནང་ཤུ་གར་ཡིན་ནོག། Sugar is a crystal, salt is a crystal. ཧ་གོ་ལེ། ཝའིཊ་ཀ་ལར་ང་ཏང་ཀྲིས་ཊལ་མིན་ནོག་ལེ། འོ་ན་ཙོགས་ལ་ང་ཏང་ཨི་བྷའི་རས་གུན་ཁེ་ནང་ཁོང་ཨིན་སི་ཊུ་མེནཊ་ཅིག་ན་ཡང་པོ་ཁེ་ནང་ཀྲིས་ཊ་ལའིཛ་ཅོས་ཀྱག། ཧ་གོ་ལེ། ཨི་བྷའི་རས་གུན་ཀྲིས་ཊ་ལའིཛ་ཆ་ཆ་སི་ཁེ་ནང་ཁོང་ཏེའོ་པ་ཏ་སོང་ཀྱག། That བྷའི་རས་སི་ནང་ཧ་ལ་བྷའི་རས་ since they get crystallized ཁོང་པྲོ་ཊིན་སི་ནང་ནིའུ་ཀི་ལིག་ཨེ་སིཌ་པོ་ཀྲིས་ཊ་ལའིཛ་སོང་པ་སང་ཀ་བོ་ཁེ་ནང་ཀྲིས་ཊ་ལའི་ཟེ་ཤན་མོ་ད་ལི་ཝིང་སེལ་སི་ནང་ཆ་མེད་ཀྱག་ཧ་ལ། གལ་ཏེ་ང་ཏང་སེལ་ཅིག་ཀྲིས་ཊ་ལའིཛ་ཅོ་ཡིན་ཟེར་ན་ཉན་ན་མ་ནོག། སོ་ཨི་ཀ་ནང་ང་ཏང་སྟེན་ལེ་ཏེའོ་པ་ཏ་སོང་ཀྱག་གི་ virus act as a non-living particle because they can be crystallized. ཧ་གོ་ལེ། Virus act as a non-living particle outside the host cell. ཧོསི་སེལ་ན་ཕི་ལོག་ག་ཡོད་ཙ་ན་ཁོ་ཁེ་ནང་ད་ཀྲིས་ཊ་ལའིཛ་ཅོ་ཉན་ཡོད་ཀྱག། དེ་ཕི་ང་ཏང་ཁེ་ནང་བྷའི་རས་པོ་ཁེ་ནང་ད་ནོན་ལི་ཝིང་པར་ཊི་ཀལ་ཅིག་ནོག་ཟེར་ཀྱག། ཧ་གོ་ལེ། སྟེན་ལེ་ཁེ་ནང་ད་ནོ་བེལ་པ་རའིཛ་ཐོབ་ཀྱག་ 1946 ནང་ཨིན་ན་ལ་སེ་ཕི་ཡ། Then finally ང་ཏང་ཌིས་ཀ་བ་རི་ནང་ང་ཏང་ཡང་ཅིག་ཅིག་མི་ཀོན་ཊི་བིའུ་ཤན་ཆེན་མོ་གཉིས་ང་ཏང་ཁེ་ནང་ལུའིས་པཱས་ཅར་ན་ཨེཌ་ཝར་ཇེ་ནར་རི་ང་ཏང་ཀོན་ཊི་བིའུ་ཤན་པོ་ཐེ་ནོག་ཧ་ལ། ཁོང་ཁེ་ནང་ཝེག་སིན་ཌེ་ཝེ་ལོབ་ཅོས་ཀྱག། First vaccine against the viral infection. ཡ་ནི་ང་ཏང་བྷའི་རལ་ཌི་ཟིས་སི་ཕི་ཡ་ང་ཏང་ཝེག་སིན་ང་ཏང་ཁེ་ནང་གོ་མ་རང་ང་ཏང་ལུའིས་པཱས་ཅར་ན་ཨེཌ་ཝར་ཇེ་ནར་ཟེར་ཁན་པོ་ང་ཏང་ཌེ་ཝེ་ལོབ་ཅོས་ཀྱག། And the first vaccine was developed against the smallpox. ཧ་གོ་ལེ། སྨོལ་པོགས་པོ་ང་ཏང་བྷའི་རལ་ཌི་ཟིས་ཤིག་ནོག། Caused by a variola major ཟེར་ཁན་ང་ཏང་བྷའི་རས་པོ་ང་ཏང་ཀོཛ་ཅོ་ནོག། སོ་ཨི་བྷའི་རལ་ཌི་ཟིས་སི་ཨ་གེནསྚ་ཁེ་ནང་ང་ཏང་ཝེག་སིན་པོ་ཁེ་ནང་གོ་མ་རང་ཏང་ཌེ་ཝེ་ལོབ་ཅོས་ཀྱག། And it is the first vaccine and they are developed by Louis Pasteur and Edward Jenner. ང་ཏང་ཁེ་ནང་ 1970s གུན་ནང་ཁོང་ཟི་ཌེ་ཝེ་ལོབ་ཅོས་ཀྱག། སོང་ལེ། སོ་ཡུ་ང་ཏང་ཁེ་ནང་བྷའི་རས་ང་ཏང་ཌིས་ཀ་བ་རི་སྐོར་ལ་ནོག། ངས་ཤོརཊ་ཤོརཊ་ཅིག་མ་སིམ་པི་ལི་ཕའི་ཅོས་སེ་ངས་ཟེར་ཏེ། སོ་ངས་ཁེ་ནང་ཌིས་ཀ་བ་རི་པཱརཊ་པོ་ངས་ཧ་གོ་སྟེ་འགྲོ། Then general characteristic. ད་བྷའི་རས་སི་ང་ཏང་ཅི་ཕི་ཅར་ཡོད་ཀྱག། ཇེ་ནེ་རལ་ཁོའི་ཕི་ཅར་ཀ་ཟུག་ཤིག་ཡོད་ཀྱག། ཇེ་ནེ་རལ་ཀེ་རེག་ཊར་སི་ཊིག་ཅི་ཡོད་ཀྱག་ཧ་ལ། ཚང་མ་སང་མ་ང་ཏང་སའིཛ་སི་ཀ་ལྟ་ན། On whole, the virus are smaller than bacteria. ཇེ་ནེ་རལ་ལི་ང་ཏང་ལྟ་ན་བྷའི་རས་ཚང་མ་ང་ཏང་ཁེ་ནང་བེག་ཊི་རི་ཡ་སང་ང་ཏང་ཆུང་ཡོད་ཀྱག། ཇེ་ནེ་རལ་ལི་ཧེ་ང་ཏང་ཨེག་སེབ་ཤན་ཁ་ཅིག་ང་ཡོད་ཀྱག། Most of the animal and plant viruses are invisible under light microscope. སོ་ང་ཏང་སྔར་ནང་ཟེར་སྤིན་གྱི་ལའིཊ་མའིཀ་རོ་སི་ཀོབ་ཀ་ནང་ང་ཏང་བེག་ཊི་རི་ཡ་བི་ཟི་བལ་ཆེད་དེ་ནང་ང་ཏང་བྷའི་རས་ང་ཏང་ཁེ་ནང་བི་ཟི་བལ་ཆ་མ་ནོག། ཧ་གོ་ལེ། Some of the virus are only 200 angstrom in diameter. 200 angstrom མ་ལབ་ང་ཏང་ 1 angstrom is equal to 0.1 nanometer ང་ཏང་ཨི་ཀུꯋལ་ཨིན་ནོག། ཧ་གོ་ལེ། 200 angstrom nanometer ཟེར་ན་ some around 20 nanometer. ཧ་གོ་ལེ། ཨི་ཙམ་ཞིག་ང་ཏང་སའིཛ་ཆུང་ངུ་ཡོད་ཀྱག། 20 ནེ་ནོ་མི་ཊར་ང་ཏང་ཁེ་ནང་ཁོང་སའིཛ་ཡོད་ཀྱག། སོ་ཡུ་ང་ཏང་ཁེ་ནང་བྷའི་རས་ང་ཏང་སའིཛ་མ་ཆུང་ངུ་ཡོད་ཀྱག་ཧ་ལ། མིག་ནེ་མི་མཐོང་ཅེས། མའིཀ་རོ་སི་ཀོབ་ཡང་མི་མཐོང་ཅེས། སོ་དེ་ཕི་ང་ཏང་མ་ ཆེན་མོ་མའི་ཀྲོ་སི་ཀོབ་སི་ཀེ་ནིང་ཨི་ལེག་ཊོན་མའི་ཀྲོ་སི་ཀོབ་ཏེ་ཚོ་ང་ཏང་དགོས་ས་ནོག། གཉིས་པ་ང་ཏང་no independent metabolism. That means ཁོ་རང་རང་ངི་མེ་ཊ་བོ་ལི་ཛམ་མེད་ཀྱག། ད་ང་ཏང་སེལ་ཅིག་ཨིན་ནོག། ལི་ཝིང་སེལ་ཅིག་ཨིན་ན་ཡ་བེག་ཊི་རི་ཡལ་སེལ་ཅིག་ཨིན་ན་ཏེ་སེལ་ལི་ནང་ཁུག་པའི་ང་ཏང་ཁེ་ནང་ཁོ་རི་ཡོང་ཆ་མེད་ན་ང་ཏང་DNA ཡོད་ཀྱག། RNA ཡོད་ཀྱག། གཞུང་མེད་ན་ང་ཏང་ནིའུ་ཀི་ལི་ཡས་ཡོད་ཀྱག། ཏེ་ནེ་སའི་ཊོ་པ་ལ་ཛམ་ཡོད་ཀྱག། ཨོར་གེ་ནེ་ལིས་ཡོད་ཀྱག། མའི་ཊོ་ཀོན་ཌི་རི་ཡ་ཏེ་ཚང་མ་ཡོད་ཀྱག་ཧ་ལ། ཁོང་ཁེ་ནང་རང་རང་རང་ཁོ་རང་མེ་ཊ་བོ་ལིག་ཨེག་ཊི་བི་ཊི་ཅོ་ནོག། ལེ་ཀིན་བའི་རས་སི་ནང་ང་ཏང་སིརཕ་པྲོ་ཊིན་ཅིག་ན་ང་ཏང་ནིའུ་ཀི་ལིག་ཨེ་སིཌ་ཅིག་མེད་ན་མེད་ཀྱག། ཏེ་ཕི་ང་ཏང་ཁོ་རང་རང་ང་ཏང་མེ་ཊ་བོ་ལི་ཛམ་མེད་ཀྱག། ཧ་གོ་ལེ། So virus cannot multiply outside the living cell. Why? Because virus do not possess any independent metabolism. སོང་མ་སོང་ལེ། They are metabolically inactive outside the host cell. ཧོསྚ་སེལ་ལི་ཕི་ལོག་ཁེ་ནང་མེ་ཊ་བོ་ལི་ཀ་ལི་ཨིན་ཨེག་ཊིབ་ཨིན་ནོག། Because they do not possess any system, enzyme system and protein synthesis machinery. པྲོ་ཊིན་ཁོང་སིན་ཐེ་སའིཛ་ཅོ་ཉན་མ་ནོག་ཕི་ལོག་ག། ཧ་གོ་ལེ། ཨེན་ཛའིམ་སིས་ཊམ་མེད་ཀྱག། ཏེ་མེད་པ་སང་ཁོང་རང་རང་ཁེ་ནང་ཨིན་ཌི་པེན་ཌེནྚ་མེ་ཊ་བོ་ལི་ཛམ་ཅིག་ཅོ་ཉན་ན་མ་ནོག། སོ་བའི་རས་ཏེ་ཕི་ང་ཏང་ཁེ་ནང་ཨོབ་ལི་གེཊ་ཨིན་ཊྲ་སེ་ལུ་ལར་པེ་ར་སའིཊ་ཨིན་ནོག། ཡ་ནི་ལི་ཝིང་ཧོསྚ་སེལ་ལི་ནང་ཁུག་ག་ཁོང་གི་པེ་ར་སའི་ཊའིཛ་ཅོ་ནོག། ཧ་གོ་ལེ། ཏེ་ཕི་ང་ཏང་ཨིན་ཊྲ་སེ་ལུ་ལར་པེ་ར་སའིཊ་ཟེར་ཏེ་ནོག། Simple structure. Third feature is simple structure. Virus, they have very, very, very simple structure. ཧ་གོ་ལེ། བའི་རས་སི་ང་ཏང་སི་ཊྲག་ཅར་བོ་མ་སིམ་པལ་ཡོད་ཀྱག། ང་ཏང་མ་ལོ་དག་ས། They are just composed of a nucleic acid in the center and a protein covering. ཏེ་གཉིས་པོ་མེད་ནི་ཅང་མེད་ཀྱག། So they have a very simple structure. They consist of nucleic acid core surrounded by protein coat, and in this respect they differ from the typical cell, which are made up of proteins, carbohydrates, lipids, nucleic acids. ཧ་གོ་ལེ། ང་ཏང་ཊི་པི་ཀལ་སེལ་ཅིག་ནང་ཁུག་ལ་ལྟ་ན་འོ་ཏེ་ང་ཏང་ཅི་ཚང་མ་ཡོད་ཀྱག་པ། ང་ཏང་ལི་པིཌ་ཀར་བོ་ཧའི་ཌྲེཊ་པྲོ་ཊིནས་ཨོར་གེ་ནེ་ལིས་ནིའུ་ཀི་ལི་ཡས་ཧ་གོ་ལེ་ཏེ་ཚང་མ་ཡོད་ཀྱག། སོ་བའི་རས་སི་ནང་ང་ཏང་ཏེ་ཚང་མ་མེད་ཀྱག། སོ་ཏེ་ཕི་ང་ཏང་ཁེ་ནང་ཌི་ཕར་ཅོ་ནོག། མེག་ཛོ་བའི་རས་ཟེར་ཁན་བོ་ལ་ང་ཏང་ཁེ་ནང་ཀ་བ་རིང་ཅིག་ཡོད་ཀྱག། ལེ་ཀིན་ཏེ་ཀ་བ་རིང་བོ་ཁེ་ནང་ད་ལི་ཝིང་སེལ་སི་ནང་ཁུག་ག་ལེབ་བ་ཅན་པོ་ལི་ཝིང་ཧོསྚ་སེལ་ལི་ང་ཏང་ཁེ་ནང་ཧོསྚ་སེལ་ལི་ནང་ཁུག་ག་ད་ཌེ་བེ་ལོབ་ཅོ་ནོག། ཏེ་ང་ཏང་ཁེ་ནང་ལི་ཝིང་སེལ་ལི་ཀ་ནེ་ཡོངས་ཏེ་ནོག་ཟེར་ནོག། སོང་ལེ། སོ་མེག་ཛོ་བའི་རས་ང་ཏང་ཡོད་ཅེས་པོ་མེད་ནི་ཨ་དར་ཝའིས་ཁོ་རང་རང་ངི་ཁེ་ནང་ཀ་བ་རིང་ཅིག་ང་ཏང་སེལ་མེམ་བྲེན་ཙོགས་ཤིག་མེད་ད་ནོག། Then absence of cellular structure. Virus do not have any cytoplasm. ཁོ་ཅང་སའི་ཊོ་པ་ལ་ཛམ་མེད་ཀྱག། They do not have any cytoplasmic organelles like mitochondria ཟེར་ཁན་མེད་ཀྱག། གོལ་གི་བོ་ཌིས་མེད་ཀྱག། རའི་བོ་ཛོམ་མེད་ཀྱག། ལའི་སོ་ཛོམས་མེད་ཀྱག། ཧ་གོ་ལེ། འི་ཚང་མ་བིལ་ཀུལ་ལི་མེད་ཀྱག། སེལ་མེམ་བྲེན་མེད་ཀྱག། ཏེ་ཕི་བའི་རས་པོ་ཁེ་ནང་ད་ཁེ་ནང་ནོན་སེ་ལུ་ལར་སི་ཊྲག་ཅར་ཨིན་ནོག། Nucleic acid. ད་ནིའུ་ཀི་ལིག་ཨེ་སིཌ་མ་ཨིམ་པོར་ཊེནྚ་ཨིན་ནོག་བའི་རས་སི་ནང་། Virus usually have one nucleic acid. སེན་ཊར་བི་ནང་ང་ད་མ་ལོ་ཁོའི་གཞུང་བི་ནང་ང་ད་ནིའུ་ཀི་ལིག་ཨེ་སིཌ་ཡོད་ཀྱག། ཡ་ཅིག་DNA ཡོད་ཀྱག། ཡ་ཅིག་RNA ཡོད་ཀྱག། ཐ་མ་བཞུགས་སེ་ང་ད་ཕི་ལོག་ཀ་བ་རིང་མེན་ཅིག་ཡོད་ཀྱག། པྲོ་ཊིན་ཡོད་ཀྱག། So DNA, RNA, that is the nucleic acid. Generally ཡ་ཅིག་ང་ཏང་RNA འོ་ནོག། ཇེ་སེ་ང་ཏང་ཀོ་རོ་ན་བའི་རས་སི་ཀེ་སི་ནང་ང་ཏང་གཞུང་བི་ནང་སེན་ཊར་བི་ནང་ཁོའི་ནིའུ་ཀི་ལིག་ཨེ་སིཌ་པོ་ཅི་ནོག་ཟེར་ན་RNA ནོག། ཧ་གོ་ལེ། ལེ་ཀིན་ཡང་ང་ཏང་བའི་རས་མང་པོ་ཀྱག་ཀ་ནང་ཏང་DNA འོ་ནོག། ཧ་གོ་ལེ། Typically ང་ཏང་ཁེ་ནང་typical cells have both DNA and RNA. ང་ཏང་ཇེ་ནེ་རལ་ལི་སེལས་གུན་ཡང་ཅི་འོ་ནོག་DNA་RNA གཉིས་ཀ་འོ་ནོག། ལེ་ཀིན་བའི་རས་སི་ནང་ཡ་ཅིག་DNA ཡ་ཅིག་RNA། Some virus, exception ཨིན་ནོག་ཡུན། Some virus like ལིའུ་ཀོ་བའི་རས་ཟེར་ཁན་བོ། ཏེ་ན་ཙོགས་ལ་ང་ཏང་རོས་སར་ཀོ་མ་བའི་རས་ཟེར་ཁན་བོ། འི་ང་ཏང་བའི་རས་ཁ་ཅིག་ཡོད་ཀྱག་ཀ་ནང་ང་ཏང་ཁེ་ནང་DNA ན་RNA གཉིས་ཀ་ཡོད་ཀྱག། ཧ་གོ་ལེ། གཞུང་བི་ནང་ང་ཏང་པྲོ་ཊིན་ཀ་བ་རིང་ང་ཏང་གཞུང་བི་ནང་DNA ན་RNA གཉིས་ཀ་ཡོད་ཀྱག། ཇེ་སེ་ང་ཏང་ལིའུ་ཀོ་བའི་རས་ཨིན་ནོག། ཡང་ང་ཏང་རོས་སར་ཀོ་མ་བའི་རས་ཨིན་ནོག། ཀ་ཀ་ནང་ང་ཏང་ཀེན་སར་ཟེར་ཁན་ང་ཏང་ཟེ་མོ་ཡོང་ཅོ་ནོག། Then crystallization. ངས་ང་ཏང་སྔར་ནང་སེས་པིན་དག་ས་སི་ཊེན་ལེས་ཌིས་ཀ་བར་ཅོས་ཏེ་ན་that virus can be crystallized. བའི་རས་པོ་ང་ཏང་ཁེ་ནང་ཀྲིས་ཊལ་ཡང་ཀོན་ཝར་ཅོ་ཉན་ན་ནོག། ཧ་གོ་ལེ། And they behaves like chemicals. ཀྲིས་ཊལ་ཡང་ཅི་ཕི་ཀོན་ཝར་ཅོ་ཉན་དང་ཅི་ཟེར་ན་ཁོའི་ནང་ད་པྲོ་ཊིནས་ན་ནིའུ་ཀི་ལིག་ཨེ་སིཌ་མ་ནེ་ཅང་ཡོད་མེད་ཀྱག་པ། ཡང་ང་ཏང་ལི་ཝིང་ཀོམ་པོ་ནེནྚ་ནི་པཱརཊ་ཅིག་ཧ་ལ། སོ་ཏེ་ཕི་ང་ཏང་ཀྲིས་ཊ་ལའིཛ་ཅོ་ཉན་ཏེ་ནོག། So they behaved as non-living component. ཡ་ཀེ་མི་ཀལ་ཙོགས་ཤིག། ཧ་གོ་ལེ། ཀྲིས་ཊ་ལའིཛ་སོང་པ་སང་། Then no growth and division. ང་ཏང་སེལ་ཙོགས་ལ་growth and division ཆ་ཅེས་མེད་ཀྱག་བའི་རས་སི་ནང་། Virus do not have any power of growth and division. ཧ་གོ་ལེ། Genetic material of the virus produces only in the host cell. ཧོསྚ་སེལ་ལི་ནང་ཁུལ་ལེབ་བ་ཅན་པོ་ཁོའི་ཇེ་ནེ་ཊིག་མེ་ཊི་རི་ཡལ་བོ་ཁེ་ནང་ད་རེབ་ལི་ཀེཊ་ཅོ་ངེ་ན་ནོག། ཀ་བོ་ཅི་ང་ཏང་བྷའི་རས་པོ་ཁེ་ནང་ད་གཟུགས་པོའི་ནང་ཁུལ་བ་མལ་ཊི་པ་ལའི་ཅོ་ནོག། ཨ་དར་ཝའིས་ཁོ་རང་ན་ཁོ་རང་ཕི་ལོག་ག་ཁེ་ནང་ད་ཅང་མལ་ཊི་པ་ལའི་ཅོ་ངེ་ན་མ་ནོག། ཁྲིག་ར་མེ་རག་ལེ། So thus, finally ང་ཏང་ཅི་ཟེར་ཉན་ནོག་གི། Virus do not show all the characteristic of typical living organism. They, however, possess two fundamental characteristic of living cells. ཧ་གོ་རེ། ལི་ཝིང་ང་ཏང་ཁེ་ནང་ལི་ཝིང་སིས་ཊམ་གུན་ནི་ཙོགས་ལ་ཁོའི་ཀ་རེག་ཊར་སི་ཊིག་ཕི་ཅརས་གུན་བིལ་ཀུལ་མེད་ཀྱག་ལ། ལེ་ཀིན་ཕི་ཅརས་གཉིས་ཡོད་ཀྱག་ཀ་བོ་ལི་ཝིང་ང་ཏང་ཨ་ཟུག་ན་ཟོབས་ས་ནོག། ཕརསྚ་པོ་ཅི་ནོག། They contain nucleic acid, genetic material. ང་ཏང་མི་གུན་ནི་གཟུགས་པོའི་ནང་ང་ཏང་སེལ་ཡོད་ཀྱག། སེལ་ལི་ནང་ཁུལ་ང་ཏང་ཁེ་ནང་ནིའུ་ཀི་ལི་ཡས་སི་ནང་ཁུལ་བ་ཇེ་ནེ་ཊིག་མེ་ཊི་རི་ཡལ་ཡོད་ཀྱག་པ། ཇེ་ནེ་ཊིག་མེ་ཊི་རི་ཡལ་བོ་ང་ཏང་DNA and RNA ནོག། ཧ་གོ་ལེ། DNA་ཡིན་ནོག། ཀ་རང་ཀ་ང་ཏང་ཇིན་ཡོད་ཀྱག། མ་ནོ། དེ་ན་ཙོགས་ལ་བྷའི་རས་སི་ནང་ཁུལ་བ་ཁེ་ནང་ནིའུ་ཀི་ལིག་ཨེ་སིཌ་ཡོད་ཀྱག། ཡ་ཅིག་DNA་ཡོད་ཀྱག། ཡ་ཅིག་RNA་ཡོད་ཀྱག། ཀ་བོ་ཁེ་ནང་ཇེ་ནེ་ཊིག་མེ་ཊི་རི་ཡལ་ཡིན་ནོག། དེ་བོ་ང་ཏང་ལི་ཝིང་སེལས་གུན་ནང་ང་ཏང་ཙོགས་ཟེར་ཏེ་ནོག་ལ། So nucleic acid contains, sorry, all the instructions for the structure and function of the virus. ད་བྷའི་རས་ང་ཏང་ག་ཟུག་ཤེས་ཕང་ཤན་ཅོ་ཅན་ཁོའི་ཀ་པྲོ་ཊིན་བོ་པྲོ་ཌིའུས་ཅོ་ཅན་འོ་དེ་DNA་སི་ཁེ་ནང་ང་ཏང་ཀོན་ཊྲོལ་ཅོ། གཉིས་པའོ། Secondly, they can reproduce themselves even if only by using the host cell synthesis machinery. ཧོསྚ་སེལ་ལི་མེ་ཤིན་བོ་ཡུས་ཅོས་ཏེ་རེབ་ལི་ཀེཊ་ཅོ་ནང་ལེ་ཀིན་ཁོ་རང་ན་ཁོ་རང་རེབ་ལི་ཀེཊ་ཅོ་ནོག། ཇེ་སེ་ང་ཏང་བྷའི་རས་པོ་ང་ཏང་གཟུགས་པོའི་ནང་ཁུལ་ལེབ་བ་ཅན་པོ་ཁོའི་DNA་གུན་ཁོའི་སེལས་གུན་ཁེ་ནང་མལ་ཊི་པ་ལའི་ཅོ་ཅོ་སི་ཊཱཊ་ཅོ་ནོག། ཧ་གོ་ལེ། So presence of the nucleic acid as a genetic material and self replication. ཁོའི་སེལཕ་རེབ་ལི་ཀེ་ཤན་པྲོ་པར་ཊི་ཁེ་ནང་ལི་ཝིང་ང་ཏང་ཀ་རེག་ཊར་སི་ཊིག་གཉིས་ཡིན་ནོག། ཧ་གོ་ལེ། ཕའི་ནལ་ལི་ངས་ཨི་ངེ་ཞ་ཀོ་ཤན་དྲིས་ན་གི་whether virus is a living or non-living. དེ་ན་ད་ཅི་ཟེར་ཡིན། དེ་ནས་ང་ཏང་ཡུ་ཟེར་ཡིན་གི་virus are in a transition zone between the living and non-living. ཧ་གོ་ལེ། Outside the living host cell, virus act as non-living particle. But inside the host cell, it multiplies and it act as a living component. ཧ་གོ་ལེ། སོ་དེ་ཕི་ཡ་ང་ཏང་ཁེ་ནང་བྷའི་རས་མ་ཡུ་ནིག་ཡིན་ནོག། མ་ཡུ་ནིག་ང་ཏང་མའི་ཀྲོབ་ཞིག་ཡིན་ནོག། ཀ་བོ་ཁེ་ནང་ང་ཏང་ཇེ་སེ་ང་ཏང་ཧོསྚ་སེལ་ལི་ནང་ཁུལ་ལེབ་བ་ཅན་པོ་ང་ཏང་ཨེག་ཨིན་ཕེག་ཊིབ་ལི་ཝིང་མའི་ཀྲོབ་ཅིག་གྱུར་ཏེ་ནོག། Outside the host cell, it is just like a dust particle. ཧ་གོ་ལེ། It is a non-living particle, crystallized particle. སོ་དེ་ཕི་ཡ་ང་ཏང་ཁེ་ནང་བྷའི་རས་ང་ཏང་ཁེ་ནང་ཡུ་ནིག་ཡིན་ནོག། སོ་སོང་པ་སང་ཨི་ནང་དག་ས་ང་ཏང་ཨི་བི་ཌིའོ་ལེག་ཅར་བི་ནང་ངེ་ཞ་ཌིས་ཀ་བ་རི་སྐོར་ལ་ང་ཏང་ཌིས་ཀ་བར་ཅོ་སོ་རི་ཌིས་ཀ་བ་རི་སྐོར་ལ་ང་ཏང་ཁེ་ནང་ཌིས་ཀས་ཅོས་ཏེ་ནོག། བྷའི་རས་སི་སྐོར་ལ་ང་ཏང་ཌིས་ཀས་ཅོས་ཏེ་ནོག་གི་བྷའི་རས་ཅི་ནོག་ཁོའི་མི་ནིང་ག་ཟུག་ཤོད་ཀྱག་ཧ་ལ་དེ་སྐོར་ལ་ང་ཏང་སིལ་ཏེ་ནོག། དེ་ནས་བྷའི་རས་སི་ང་ཏང་ཁེ་ནང་ཕི་ཅརས་གུན་ང་ཏང་སིལ་ཏེ་ནོག། ཀ་རེག་ཊར་སི་ཊིག་ཕི་ཅརས་གུན། སོང་པ་སང་ནེགསྚ་ང་ཏང་བི་ཌིའོ་ནང་ང་ཏང་བྷའི་རས་སི་ང་ཏང་སི་ཊྲག་ཅར་ཡང་ཁོའི་ནེགསྚ་ཊོ་པིག་ཅི་ཡོད་ན་ང་ཏང་དེ་བོ་ཌིས་ཀས་ཅོ་ཅ་ནོག། སོ་ངས་རེ་བ་ཅན་ངེ་ཞ་ཨི་ནང་ཧ་གོ་སེ་འགྲོ། ངེ་ཞ་ཅི་ཧ་མ་གོ་ནང་དེ་ནས་ང་ཀོལ་ཅོ་ཅེ་ནོག། ང་ཟེར་ཅེས་ཡིན་ནོག། ཡང་མེན་ན་ཀོ་མེནྚ་བོགས་ནང་འབྲི་ཅེས་ཡིན་ནོག། ཅི་ཀོ་ཤན་ཡོད་ན་དེ་བོ་འབྲི་ཅེས་ཡིན་ནོག། Thank you. Thank you so much.